နင်္ဂလာတုတ်တန်ကဘာအေးစီဒီအပြင်ဘက်မှာရှိတယ်ဒါတော့အတင်းမိုင်းငါ့ဝိမကြီးနဲ့လေကွယ်နာငါခွဲတမိုင်းငါပြောငါပြောတော့ပြောမပြရင်လားပြောမပြရတာတဲ့လားပြောမပြရတာတဲ့လားတဲ့ပဲလားဘာကဘာအေးဖះမရှိတဲ့စီတီနောင်ကလာတုတ်တန်ကြောင်ကိုခံဖာခွာစီတီသမင်းယူမြင်တော့ဘာဥကြအခင်တရားကြုံဖာပွေဥစန္ဒနာဘီဝတာဟောတိငါခမုမခကောင်လောင်ခဟာဘဖေရပုံတော့ဖာဖာဝေးဖာဖာဝေးဖာဖာစန္ဒနာဘီဝန္တာပွန်တော်တော်ဆင်းဆင်းနော်ခမူးသာသနာဒီနေရာလို့ပေးတယ်များလားမယ对，我们得亲自包了的出门咯，弄个喇嘛。哦，弄个喇嘛来的。OK OK， 那边不哭。露露弟吧，也很新，也得露。哎，快，没变吧？木露木糖辣的喏，有。点的咖喱，巴黎辣椒，有。有配，啊。มาพระพระงาสูอยู่อยู่เพ่คำพาคำไปเลยด่ารอคำพาขวาเจตีอะมูด่าด่าคำพาขวาเพ่เลยน้องละตกแต่งจ้องกูคำพากว่าสีดีทำไมอยู่มีนาวาอู้จะเข็นเรียจ้องพาบวยอุสันนาบิวันตาที่มาบีมากังกบปุ่นเลยดิปูมาแล้วกระบายู่กระบายให้ที่มาสีดีစီတီယိုနဂါပြန်ပတ်တယ်ဘေးပပတ်လဲကတော့20နှစ်စုဖေရအဲ့ဒီမှာတင်းတိရအောင်ကောဒီကကဲဒါမှဝိကြလည်းရှိရဲမုန်းကလည်းရှိရဲကဘာဦးအစပို့ပါတဲ့